ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ଏ କାଇଁ ହେଲା ଯେ ବସୁଥିତି ମୁଇଁ ରେ ଆଶା ଜାଗର ଜାଲି। କାଇଁ ହେଲା ଯେ ବସୁଥିତି ମୁଇଁ ରେ ଆଶା ଜାଗର ଜାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି। ଆଖି ପାନି ମୋର୍ ଆଖି ଶୁଖି ଯାଉଛେ, ମନର ଭାବନାଟା ସପନ ହେଇ ରହିଛେ। ଏ ମୁଇଁ ମରୁଛେ ରେ ଭାଲି ଭାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି। ଅମାନିଆ ହେଇ ରହି ଯାଉଛୁ ଯେ, କିଛି ନାଇଁ ପାରୁଛେ ଜାନି। ଭାବନା ସାଗରେ ଭାସି ଭାସି ମୁଇଁ ରହି ଯାଉଛି ମଝାମଝି। ପିରତିର ମହଲି ଲଗେଇ ଦେଇଛୁ ରାନୀ ମହୁମାଛି ସାଜି। ଜୀବନଟା ଯଦି ମୋର୍ ହାରି ଦେ କହେବୁ, ସେଟା ବି ରାଜି। କାଏଁ ହେଲା ଯେ ତୁଇ ମଉନ ବସିଛୁ, ବିରହ ବେଦନା ମତେ ତୁଇ ଦେଉଛୁ। ଏ ମୁଇଁ ମରୁଛେ ରେ ଭାଲି ଭାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି, ତତେ ଭଲ ନାଇଁ ପାଏ ବୋଲି। ହେ ଗୋ ପିଲା। ଓ। ତମେ କେନ ସତ୍ୟଟାକେ ଗୋ? କେ? ତମେ ଗୋ? ଏ ମା, ମୋର୍ ଏନ୍ତା ସତ୍ପୁରୁଷ। ହଁ, ହଁ। ଆମର୍ ଇ ଜିଲ୍ଲାନେ ଖୋଜଲେ ନାଇଁ ପରେ ବେଡ଼ି। କେନ୍ ଜିଲ୍ଲା ଗୋ? ଆମର୍ ନୂଆପଡ଼ା ଜିଲ୍ଲା। ମା, ତମେ ଇ ବଲାଙ୍ଗୀର ଡିଷ୍ଟ୍ରିକ୍ଟ ହେ ନୂଆପଡ଼ାର କଥା କହବ ଯେ କିଏ ଜାନବା? ନାଇଁ, ମୋର୍ ଜିଲ୍ଲାର କଥା ମୁଇଁ କହୁଛେ ପୁତା। ମାମୁ ଗୋ। ଓ। ତମେ ମାକେ ଡାକ ବଏଲ ପିଲା? କହେନି। ମାକେ ତ ଡାକନି ଗୋ। ହଏ ଗୋ। ହେଲେ ଦେଖ ତ ପିଲା, ମା ନାଇଁ ଶୁନଲେ ଯେ ଗୋ। ବିଲକୁଲ। ହଁ, ହଁ। ଏ ମା, ମାତା ନାଇଁ ଶୁଣଲେ ବୋଲି ମନ ଦୁଃଖ ନାଇଁ କର। କାଏଁ ହେଲା ଯେ ଗୋ? ହେଲେ ନାଇଁ ହେଲେ ମାତା ସାଙ୍ଗେ ବାପା ରହସନ୍। ହଁ, ହଁ। ହେଲେ ସେଇ ବାପାକେ ଘାଏ ଡାକ। ଏ ମାଇ, ବାବାକେ ଡାକଲେ ଶୁନବେ ଗୋ? ଶୁଣବେ, ଶୁଣବେ। ଆର୍ ବାବା ନାଇଁ ଶୁନଲେ? ଏ ମା, ବାବା ନାଇଁ ଶୁନଲେ ନିଜେ ମୁଇଁ ଶୁଣମି। ମାମୁ ଗୋ। ଗଲା ରାତି ଆସିଥିଲି ଗୋ ମାମୁ। ତମେ? ବାବାକେ ଡାକମି ବୋଲି ଯେ ବାବା ପାନି ମାରିକେ ଦେଲେ ଗୋ। ଓ, ବଲେ ବି ମୁଇଁ ନି ଆନି ହେନ୍ତା ହେଲେ ପୁତା। ହେଁ? ହଏ। ପଲେଇ ଗନୁ ସବୁ ଲୋକ୍ ଖେପି କରି। ହଁ, ହଁ। ପିଲା ଗୋ। ତାହେଲେ ବାବାକେ ଡାକି ଦେଖସି। ଡାକି ଦେଖ, ଡାକି ଦେଖ। ଆଜି କେନ୍ତା ହେସି ଯେ ମାମୁ ଗୋ। ହଁ। ମାମୁ, ତମର ସାନଟା ଧର ହେନ୍ତା ହେଲେ ଗୋ। ଇ ବଡ଼ଟା ନି କାମ ଦେ? ନାଇଁ ଗୋ। ବଡ଼ଟାକେ ବାବା ସହି ନି ପାରନ୍ ଗୋ, ଆର୍ ପେନ୍ ଗର୍ଜେ ଦେସନ୍। ତମର ସାନଟା ଧର ମାମୁ, ବାବାକେ ହେଲେ କେଲେ ଡାକମା ଗୋ। ହିତାରି ନା। ହିତାରି ନାରୀ ନା ନା। ତାରି ନାରୀ। ତାରି ନାରି, ତାରି ନାରି ନା। ଆସ ହେ। କହ୍ନେଇ ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ପୟାର ଚନ୍ଦା ଚରଣ, ପାଶେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ମାମା ଗୋ, ଭଗବାନ ଶୁଣିଛନ୍ କେଁ? ଭଗବାନ ଗୋ ବାବା। ବାବା। ହଁ, ହଁ। ବାବା ଇହାଦେ ସେଣ୍ଟର ହଉଛନ୍। ହେନ୍ତା କେଁ? ହି ଆସ, ଆସ ହେ ମୋହନ, ଦିଅ ପାରେ ତୁମେ ଦରଶନ। ଆସ, ଆସ ହେ ମୋହନ, ଦିଅ ପାରେ ତୁମେ ଦରଶନ। ଆସ ମୋହନ, ଆସ ମୋହନ, ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ପିଲା ଗୋ, କଥାରେ କାଇଁ ବୋଲି ଅଛେ ମାମୁଁ ଗୋ? ଦୁଃଖ ଭଜେ ହରି ସୁଖ ନା ଭଜେ କୋଇ। ତମେ ଭଗବାନକେ ଏନ୍ତା ଦୁଃଖରେ ଡାକଲେ ନି ହୁଏ ମାମୁଁ। ଭଗବାନକେ ଟିକେ ତେବେ ସୁଖର ବେଲେ ଜଣାବାକେ ପଡ଼ସି। ମାମୁଁ ଗୋ, ତମେ କେତେବେଲେ ଭଗବାନକେ ଆଶ ନାଇଁ ଦେବ। ତମେ ଯେନ୍ ଜିନିଷ ଭଗବାନକେ ଆଶ ଦେବ, ସେ ଜିନିଷଟା ତମେ ଭଗବାନକେ ନାଇଁ ଦେବ ବେଲେ, ତମକେ ଆର୍ ବି ବଡ଼ ବିପଦ ମାଡ଼ି ପାରେ ଗୋ। ସେ ବିପଦ ପଡ଼ଲା ବେଲେ ଭଗବାନ ବି ସାହା ନି ହୁଅନ୍, ତମକେ କିଏ ବୋଲି ବି ନାଇଁ ଦେଖନ୍। ମାମୁଁ ଗୋ, ହେଥିର୍ ଲାଗି ଗୋ ମାମୁଁ, ତମେ ଯେନ୍ ଜିନିଷ ଭଗବାନକେ ଆଶ ଦେବ, ସେ ଜିନିଷଟା ଦେଇଦେବା ଠାକେ ସାର୍ ଗୋ। ମାମୁଁ ଗୋ, ତମେ ଏନ୍ତା 7 ଦିନ 7 ରାତ ମାକେ ଡାକଲେ ବି ନାଇଁ ଶୁନନ୍, କି ବାବା ବି ନାଇଁ ଶୁନନ୍ ଗୋ। ତୋର୍ ଘରେ ଅଢ଼ିଆ ନାନୀ ଦୁଇଟା ଚଉଲ୍ ନା ରାନ୍ଧି ଖାଇବୁ ବୋଲି ବି ନାଇଁ କହନ୍। ପିଲା ଗୋ, ଏନା ତେକର୍ କାଏଁ ଖଲି ଖୁଦି ମାମୁଁ, ତାହେଲେ ମୁଇଁ ଘର୍ ଯାଉଛେଁ, ମୋର୍ ଘର୍ ମେଲା ଅଛେ ଗୋ। କାଏଁ ବୋଲୁଛେ? ଏ ଶିବ ପୂଜା ପାଗଲା ଲଡୁ। ହଁ, ହଁ, ହଁ। ଏ ଶିବ ପୂଜା ପାଗଲା ଲଡୁ। ହଏ ଗୋ। ଏ କେହି କରି ମତି ପିକଲୁ। ସତେ କି? ଏ ଭାଞ୍ଜି ଚିଙ୍ଗଡ଼ି ଭାଜି। ଶିକ୍ଷା ନୁହେଁ ତ। ତମେ ଦେଖୁଛ କି ନି, ମୁଇଁ ଆଜି ତେଲ ଫୁଲ ଲଗେଇ କରି କୁରି ହେଇ କରି ଆସିଛେ। ପୁରା ଖୁଲି କରି ଆଇଛୁ? ଖୁଲି କରି ଗୋ, ଖୁଲି କରି କେ। ହଁ। ହି ଗୁରୁ ପରିଚୟ ଗୋ, ଶୁଣ ମୋହର। ଏ! ଗୁରୁ ପରିଚୟ ମା, ଶୁଣ ମୋହର। ମାମୁ ଗୋ। ଓ। ଆସ୍ଲା ବେଲନୁ ଗାର୍ଡ ଆମର ପଛେ ପଛେ ଅଛେ ନା ଗୋ। ଏ ମା, ତୋର ପାୱାର ଥି ଏନ୍ତା ହଉଛେ। ହେଁ? ଛନେ ଖେଲେ ଛାଡ଼ ଦା ଗୋ ମତେ, ମୋର ଖାଲି ପଚ ପଚ ଲଟକିଛେ ନା। ଓ, ବୋଲେ ତେ, କ୍ୟା ବୋଲସନ୍ ନି ମନ କେ? ହେଁ? କ୍ୟା ବୋଲସନ୍ ନି? କ୍ୟା ବୋଲବା? ମା ବୋଲବୁ କେ? ନାଇଁ, ନାଇଁ। ମା ନାଇଁ ବୋଲେ, ଆଇ ବୋଲବା, ଆଇ, ଆଇ। ଆଇ ବୋଲବା? ହଁ। ତାର ବୁଢ଼ା ଦାଦା ଲାଗିଛି କି ହେନ୍ତା ହେଲେ। ହଁ। ମାମୁ ଗୋ। ଓ। ପିଲା ଗୋ। ଓ। ମୋର ଗୁରୁ ହଉଛନ୍ ଯେ ଫକୀର ନାୟକ। ନାୟକ। ଛିନ୍ଦାଗୁଡ଼ା ତାକର ଘର ମାମୁ। ହଁ, ହଁ। ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର। ଏ ମା, ତମର ଗୁରୁଟା ଗଲା ବୋଲେ ଇହାଦେ ତମର ନିଜରଟା ଖାଇଛ। ମୋରଟା ବି ଶୁନବ? ହଁ, ତମରଟା ବି। ମା, ମୋରଟା ନି କହେଲେ ସେ ନି ହୁଏ ଗୋ ପିଲା। ଏ ମା, କିଛି ତ ନିଜର ଲୋକେ ବିନାମୀଟା ବୋଲବେ। ମାମୁ ଗୋ, ତାହେଲେ ଶୁନ ମାମୁ, କହି ଦଉଛେଁ। ହି କହୁ ଅଛେଁ ନାଁଟା ମୋର, ମୋର ମାମୁ ଗୋ, ଶୁନ ଏଥର। ଆରେ ଗୁଟେ ଗୁଟେ କେତେ ପଚାର, ମୋର ମାମୁ ଗୋ, ହରେ ନାଁଟା ମୋର। ଆରେ କହୁ ଅଛେଁ ନାଁଟା ମୋର, ମାମୁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁ ଗୋ, ନାଁଟା ମୋର। ଶନି ବଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁ ମୋହରି ଘର। ଶନି ବଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁ ମୋହରି ଘର। କହନା ଦେଖ ଦିଆର, ମାମୁ ଗୋ, ଶୁନ ଏଥର। ଅଛେଁ ନାଁଟା ମୋର, ମାମୁ ଗୋ, ଶୁନ ଏଥର। ଏ, ଲର୍ ଲଗେ ମିର୍ଚା ଜଗେ। ଏ, ଲର୍ ଲଗେ ମିର୍ଚା ଜଗେ, ଖତାରେ ନି ମୋ। ହଁ, ହଁ। ଏ, ତୁମର ତାର ମାନେ କ୍ୟା ଖେନେ ଦସି। ସତେ କ? ଏ, କୁସା ଜାନି ଦୁଇ ପଇସା, କୁସା ଜାନି କନେ। ହଁ, ହଁ। ଏ, ମା, ତମକେ ନୁରୁଥିଲେ ମଣି, ଆମର ଖୁଣ୍ଟା ବାଞ୍ଜିରେ ଜଣେ। କେ ଗୋ? ସେ ଶୁକ୍ରୁର ବାପା। କେନ୍ଟା ଶୁକ୍ରୁର ବାପା? ଝିଅ, ଏଲା ବେ ଲୁକା ବୋଲୁଛନ୍, ଜାନସୁ। ହେ ଆମର ଅପନେ କେ ଦେଖଲ କେ, ହେ ଆମର ତପନେ କେ ଦେଖଲ କେ, ହେ ଆମର ହଟା କେ। ଆରେ ତ ଆମର ଘରର ଲୋକ ଗୋ। କେନ୍ ଆଡ଼େ ଗଲେ ନ? ହେଁ? କେନ୍ ଆଡ଼େ ଗଲେ? ଦେଖେଇ ଦେମି। ନାଇଁ ଦେଖାବୁ କେ? ଇଆଡ଼େ ଆସ। କାହାକେ ଦେଖାବା ନାଇଁ ତ ଗୋ। କାହାକେ ଦେଖାବା ଯେ ବୋଲ? ମାମୁ ଗୋ। ହଁ, ହଁ। ସେଟା ଆମର ଘରର ଲୋକ ଗୋ। ବୋଲେ ଇ ଟୁଆଲ ଧରଲାଟା ତମର ଘରର ଲୋକ? ହଏ, ହଏ। ଆରେ ପଛର ହିରୋକେ କେ ବୋଲସନ୍? ହେଟା ଆମର ଦିଅର ହେ। ହେଟା ଦିଅର? ହଏ, ହଏ। ଆରେ ହଲଦିଆ ବାଲେ କେ? ହେଟା 1.5 ଶଶୁର ହେ ଗୋ। ହେଥିର୍ କନେ ଖନେ ଦୂରେ ଅଛେ ହେଟା। ହଏ, ହଏ। ଆରେ ମଝାର ସେଣ୍ଟର ଆଜ୍ଞା କେ? କେନ୍ଟା ହେଟା? ହଏ। ଆରେ ତ ଆମର ମଝିଆ ଦିଅର ଗୋ। ଓହୋ, ବେଲେ ତମର ପରିବାର ଅଛ? ହଏ, ହଏ। ହଁ, ଠିକ୍ ଅଛେ। ମାମୁଁ ଗୋ, ହି କହୁ ଅଛେ ନା ମୋର ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର ମାମୁଁ ଗୋ, ନାଁଟା ମୋର। କେନ୍, ମାମୁଁ ଗୋ। ଓ। ଏ ପିଲା। ଓ। ତମର ସାନ୍ଟା ଧର, ମାମୁଁ ବଡ଼ଟା କାମ ନି ଦିଏ ଗୋ। ଇନେ କାମ ଦେ। ନାଇଁ ଗୋ, ଇତେ ଧକ୍ ଧକେ ଦଉଛେ ଆସଲା ବେଲନୁ। ଏ ମାଇ, ବଡ଼ ଅଛି, ଆରେ ନେ ଧକ୍। ହେଟା ବାନ୍ଧଲାଟା ହେରେ ଗାଡ଼ସା ନାଇଁ ଘିଚ୍। ହଁ। ମାମୁଁ ଗୋ, ତମର ସାନ୍ଟାକେ ଧର। ହଁ, ଦେଖ, ଦଉଛନ୍ ବିଚରା ପିଲା। ପପନ ତା ପିଲା ଅଛେ ବୋଲି କମେ କହୁଛନ୍। ମାମୁଁ ଗୋ, ହେ ଗୋ ଧୀର ଧୀର ବାଇରି ନନୀ, ହେ ମା ଧୀର ଧୀର ବାଇରି ନନୀ, ଆସାଇ ଚାଲି ଗୋ ଧୀର ଧୀର ବାଇରି ନନୀ, ଆସାଇ ଚାଲି ମା ଧୀର ଧୀର ବାଇରି ନନୀ, ଧୀର ଧୀର ବାଇରି ନନୀ, ଧୀର ଧୀର ବାଇରି ନନୀ, ଆସାଇ ଚାଲି ଗୋ ଧୀର ଧୀର ବାଇରି ନନୀ, ଆସାଇ ଚାଲି ମା ଧୀର ଧୀର ବାଇରି ନନୀ। ଛାତିନେ ମୋର୍ ଗଜା ମୁକୁତା ଗୋ, ଖୁସାନେ ମୋର୍ ଲବଙ୍ଗ ଲତା ମା, ଖୁସାନେ ମୋର୍ ଲବଙ୍ଗ ଲତା। ଛାତିନେ ମୋର୍ ଗଜା ମୁକୁତା ଗୋ, ଖୁସାନେ ମୋର୍ ଲବଙ୍ଗ ଲତା ମା, ଖୁସାନେ ମୋର୍ ଲବଙ୍ଗ ଲତା। କୁଚି ବାଲେ ଲମ୍ଭାବେନି, କୁଚି ବାଲେ ଲମ୍ଭାବେନି, ବେକେ ସୁନାର ମାଲି ଗୋ, ଧୀର ଧୀର ବାଇରି ନନୀ। ଆସଇ ଚାଲି ମା, ଧୀର ଧୀର ବାଇରି ନନୀ। ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ଲେଖେ ଦୀନବନ୍ଧୁ ରସିଆ, ରଖା ବେଣୁପାଣି ଗୋ, ଧୀର ଧୀର ବାଇରି ନନୀ। ଆସଇ ଚାଲି ମା, ଧୀର ଧୀର ବାଇରି ନନୀ। ଆଗରେ ଜୁଗି ରଥା। ରଥା। ହେଲେ ତମେ ମୋର୍ ଭାବିକେ ଦେଖିଛ କା ବଲସି ଗୋ? ଏ ମା, ମୁଇଁ କେନେ ତୋର ଚାବିକେ ଦେଖି ଯାତି? ବିସର୍ଜନ ଦିନ ମୁଇଁ ତ ଡାଇରେକ୍ଟ ନେ କାମ ଚଲା। କାଣା? ମୋର୍ ଚାବି ନାଇଁ। ଚାବି କହୁଛେ କି? ଭାବି ବେଲେ ମୋର୍ ଦାଦାର କନିଆ ମୋର୍ ବହୁକେ ଦେଖିଛ କି? ନାଇଁ ପୁତା, ତୋର ବହୁକେ ବୋଲେ ମୁଇଁ ସୋର୍ ନାଇଁ ପେ। ନାଇଁ ଦେଖବା। କାମ କର, ତମର ବହୁକେ ନରୁଛ, ଖୋଜୁଛ ବୋଲେ ଏଡ଼େ ବଡ଼ କଟା ବାଞ୍ଜି। ହଁ। ଏ ତମର ବହୁର ନାଁ ଧରି କରି ଡାକ। କାଟା ବାଞ୍ଜି ସୋନିଆ। ପିଲା ଗୋ, ତମର ବଡ଼ଟାକେ ଧର ଗୋ ମା, ମୁଇଁ ମୋର୍ ବହୁକେ ଡାକସି, ନିନ୍ଦ ବି ଆସୁଛେ, ଦେଖୁଛ କି ନି? ନିନ୍ଦ ଆସୁଛେ ଗୋ ଆମର ଟାଲବାଲାକେ। ତମର ବଡ଼ଟାକେ ଧର ଗୋ। ଇ ହଏ ଗୋ ମାମୁଁ, ଢୁଲିଆ ପିଲା। ଗେଲେ ଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନାଡ଼େ ଗଲା। କହ କହ ନ ଗଲା ମାମୁଁ ହେଲା ନ ବେଲା। କହ କହ ନ ଗଲା ମାମୁଁ ହେଲା ନ ବେଲା। ହଏ ଗୋ ହେଲା ନ ବେଲା, ହଏ ଗୋ ହେଲା ନ ବେଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ଇ ବହୁ ମୋର କେନାଡ଼େ ଗଲା। ଏ ହେ, ଭାଞ୍ଜି କେ ବୋଲୁଛୁ। ଏ ହେ, ମାର ଗିଡ଼ି ଗିଡ଼ି ଶଗଡ଼ ଗାଡ଼ି। ଏ ହେ, ମାର ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଏ ଗୋଡ଼ ତଲେ ଗୁଡ଼ା ଘୁଷୁଛି ଯେ କେନ୍ତା। ଏ ମାର ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗୁଡ଼ା ଘୁଷୁଛି ଯେ କେନ୍ତା। ଏ ହେ, ଭାଞ୍ଜି କେ ବୋଲୁଛେ। କେ ବୋଲୁଛେ? ଏ ମାର ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗୁଡ଼ା ଘୁଷୁଛି ରେ, କେ ବୋଲେ। ସିଲା ଗୁଡ଼ା ରେ ମୁଇଁ ଛିଟକି ଦେତି ହେଁ, ତେ ବଡ଼। ହେ କଥା ଚାନେ ବୁଲେଲା ଗାଡ଼ ସୁଆନା ତୁ। ଏଡ଼େ ବଡ଼ ତାଲା କେ ଧରତି କେରେ। ମାମୁଁ ଗୋ, ହେ ବଡ଼ ବଟା କୁଲୁ ବଟା ତୋର ଫୁଲାଲିଆ ପନ୍ତେ ଗଛା କେନ୍ତି ଗଛା ମି। ବଡ଼ ବଟା କୁଲୁ ବଟା ତୋର ଫୁଲାଲିଆ ପନ୍ତେ ଗଛା କେନ୍ତି ଗଛା ମି। ଆର୍ ତୋର ହେନ୍ତି ଢୁଲିଆ ମାମୁଁ, ମୁଇଁ ଖାକେ ଛେକାମି। ଏ ମା, ମୁଇଁ ଫେର୍ ଛେପେ ହେବାଟା ହେତି।